ລົງມາທົ່ງມາທ່າຍາມແລງຈ້າພີ່ນ້ອງ. ລົງມາຊ່ອຍນ້ອງບິກກັບພໍ່ຂົນເຂົ້າຂຶ້ນລານຈ້າພີ່ນ້ອງ. ມື້ນີ້ເພິ່ນມັດໄວ້ໃຫ້ຮຽບຮ້ອຍ ແຕ່ວ່າຊ້າພີ່ນ້ອງ ເພາະວ່າຂົນຂຶ້ນໄປພຸ້ນ ຖຽງນາຢູ່ແຄມເຮືອນພຸ້ນ ໃຊ້ຕີນເຫຼັກພ້ອມບາດນີ້ ໃຊ້ຕີນຢາງມັນໄປບໍ່ໄດ້ຈ້ະ ມັນຂີ້ຕົມ ມັນຫຼົ່ມ ກໍເລີຍຊ້າເພື່ອຊິໄດ້ແຕ່ລະລົດ. ນ້ອງບິກກັບພໍ່ລົງມາແຕ່ບ່າຍພຸ້ນ ສ່ວນປ້າບົວກໍມີລູກຄ້າ ກໍເລີຍບໍ່ໄດ້ລົງມາພ້ອມພີ່ນ້ອງ. ລູກຄ້າເພິ່ນມາກິນເຝີ ກິນກ໋ວຍຕຽວປ້າບົວ. ເສັດຈາກລູກຄ້າກໍຕາມພໍ່ລູກລົງມາຈ້າ. ສະບາຍດີເບິດສູ່ຄູ່ສູ່ຄົນເດີພີ່ນ້ອງ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍ ຄືເກົ່າຄືເດີມເດີຈ້າ. ຕາມລົງມາໃຫ້ກຳລັງໃຈນ້ອງບິກກັບພໍ່ຈ້າພີ່ນ້ອງ. ຂົນເຂົ້າກັນ ເບິ່ງແດ່ມັດເຂົ້າ ປ້າບົວຊິໃຫ້ເບິ່ງ ມັດເຂົ້ານາປ້າບົວພີ່ນ້ອງ ມີແຕ່ຫຍ້າຈ້າ. ນີ້ ນີ້ ມັດເຂົ້າຈ້າ ມັດເຂົ້າ ມັດຫຍ້າຈ້າ ມັດຫຍ້າ. ໂອ້ ຍັງຫຼາຍ ບໍ່ແລ້ວດອກ ສອງພໍ່ລູກມື້ນີ້ພີ່ນ້ອງເອີຍ. ຕອນນີ້ກໍເປັນເວລາ 3 ໂມງເຢັນແລ້ວ ເພາະວ່າມັນຊ້າ ຢ່າງປ້າບົວວ່າຫັ້ນແຫຼະພີ່ນ້ອງ ກວ່າຊິເອົາໃສ່ລົດເຕັມ ແລ້ວກໍກວ່າຊິຄ່ອຍຄານຂຶ້ນໄປຮອດບ່ອນເອົາເຂົ້າໄວ້ຢູ່ຖຽງນາພຸ້ນ ເພາະວ່າລົດປັ່ນເພິ່ນລົງມາບໍ່ໄດ້ ມັນອັນນີ້ເດ້ ມັນຫຼົ່ມ ກໍຕ້ອງໄດ້ເອົາຂຶ້ນໄປເທິງພຸ້ນ ກວ່າຊິໄດ້ແຕ່ລະຖ້ຽວກໍໃຊ້ເວລາດົນ ແຕ່ກໍບໍ່ເປັນຫຍັງດອກ ມັດໄວ້ແລ້ວແຫຼະ. ຂົນມື້ນີ້ບໍ່ແລ້ວ ກໍມື້ອື່ນເຊົ້າຂົນຕໍ່ ກໍຄືຊິແລ້ວຢູ່ດອກ ກູ້ຕໍ່ຕອນເຊົ້າ. ສອງພໍ່ລູກພີ່ນ້ອງ ເມື່ອຍບໍ່ບິກ? ບໍ່ປາກພີ່ນ້ອງ ບໍ່ປາກຫຼືບໍ່ໄດ້ຍິນ ເມື່ອຍຈົນຫູອື້ບໍ່? ບິກເອີຍ ພີ່ນ້ອງ ລູກຂ້ອຍເມື່ອຍ ມັນແດດແຮງແດດຮ້າຍ ພະໂລພະງານເນາະ ເຮັດວຽກຢູ່ກາງແດດ ໂອ້ຍ. ໂອ້ຍ ພໍ່ກໍໄດ້ ເອ ມັນຂຶ້ນບໍ່ໄດ້ເດ້ນະເຖົ້າ. ນີ້ເຫັນບໍ່ ມັນຫຼົ່ມ ມັນຊ້າແບບນີ້ແຫຼະພີ່ນ້ອງ. ຢ້ານບໍ່ແລ້ວຢູ່ມື້ນີ້ ສອງພໍ່ລູກ. ພີ່ ມາຂຶ້ນທາງພີ້ເຮີ້ຍ ພໍ່ມຶງ. ເອົາ ມັນອຽງແຮງຫັ້ນເດ້ ເຈົ້າບໍ່ຢ້ານບໍ່? ເຮົາຈະເອົາຕີນເຫຼັກໄປ. ປີທີ່ແລ້ວລົດປີ້ນລະໃດ໋ ລຸງພອນ ເຈົ້າຢ່າດູຖູກເອີຍ ເຈົ້າຢ່າປະໝາດ. ນ້ຳກໍຍັງ ປ້ານໄວ້ແລ້ວແຫຼະ ມາປ້ານໄວ້. ສະບາຍດີພີ່ນ້ອງ. ນ້ຳມັນນັ້ນນະ. ຫຼາຍເດ້ ສະບາຍດີຢູ່ເທິງພຸ້ນພີ່ນ້ອງ. ສູ້ລູກສູ້ ອົດ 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 ເປັນຈັ່ງໃດລູກ? ເມື່ອຍໄດ໋ພໍ່ມຶງ. ມັນຮ້ອນແຮງອີ່ຫຼີຫັ້ນແຫຼະ. ຂະໜາດປ້າບົວຜູ້ຢູ່ໃນຮົ່ມນັ້ນນະ ເຮັດເພີປ້າບົວຍັງເຫື່ອໄຫຼ. ມັນອີ່ຫຼີເດ້ ມັນອ້າວອຶ້ງຕຶ້ງຢູ່. ໂອ້ຍ ລົມຊິພັດໜ້າກໍບໍ່ມີ. ຮ້ອນໆ ເຫື່ອອອກນະ ຖ້າມີລົມພັດໜ້າ ມັນກໍຍັງແບບວ່າ ຫາຍໃຈໂລ່ງແດ່ເນາະ. ອັນນີ້ ໂອ້ຍ ຫາຍໃຈຜືດພ້ອມແລ້ວນີ້ນະ. ມັດຫຍ້ານີ້ ມັດຫຍ້າລຸງພອນນີ້. ໂອ້ໂຫ ໂອ້ຍ ແມ່ເຂົ້າກະມີແຕ່ຫຍ້າ. ນ້ອງບິກເປັນຄົນຈັດຢູ່ເທິງລົດ ຈັດໃສ່ເຕັມແລ້ວ ກໍກວ່າຊິຄ່ອຍຄານຂຶ້ນໄປເທິງເຮືອນພຸ້ນ ພີ່ນ້ອງ ໄກໆ ພຸ້ນ. ໄປແຕ່ຢູ່ຮ້ານຈ້ະ ປິດໄວ້ ໝົດລູກຄ້າເບິດແລ້ວກໍມາ ລົງມາ ປິດຮ້ານໄວ້ອີກ ປິດເປີດ ປິດເປີດຢູ່ນີ້ແຫຼະ ເຮັດວຽກເນາະພີ່ນ້ອງ. ບໍ່ປົກກະຕິປານໃດແຫຼະ ຮ້ານຄ້າກໍໄດ້ ລູກຄ້າປັບມາ ປັບມາ ແມ່ຄ້າຢູ່ກະໄດ້ກິນ. ມາ ປ້າບົວຊິໄປໂຍນຊ່ອຍລຸງພອນໃຫ້ມັນເສັດໄວໆ ພີ່ນ້ອງ. ໄປພີ່ນ້ອງ ຊ່ອຍລຸງພອນກ່ອນ ຊິໄດ້ເຕັມລົດໄວໆ. ເປັນຫຍັງມາກມັນໄດ້ຢູ່ ບໍ່ໄດ້ດອກ. ຝົນຕົກມາຕະຫຼອດ. ດີແຕ່ເພິ່ນບໍ່ລົ້ມຫັ້ນແຫຼະ ຂີ້ຕົມກໍໄດ້ ຄັນລົ້ມແລ້ວພໍແຮງ. ເກືອບເຕັມແລ້ວພີ່ນ້ອງ ເກືອບເຕັມລົດແລ້ວ ກໍຈະຄ່ອຍຄານຂຶ້ນ. ມັດເຂົ້າກໍນອນນ້ຳນຳກໍມີ ເພາະວ່າເພິ່ນມັດຮັບຈ້າງເນາະ ເພິ່ນບໍ່ໄດ້ວົນວ່າຊິອັນ ຈັບຄ້າງອັນຕໍ່ເຟືອງໃຫ້ເຮົາເດີ ເພິ່ນພ້າວ ພ້າວໄດ້ຫຼາຍ ມັດຖິ້ມໄວ້ ຖິ້ມໄວ້ ຖິ້ມໄວ້ໂລດແລ້ວ ບ່ອນໃດມີອັນເຟືອງແດ່ເພິ່ນກະ ບ່ອນໃດອັນນັ້ນແດ່ກະລອດໄປນຳກະໄດ້ ໝ່ອງໃດຕໍ່ເຟືອງບໍ່ໜາກະນອນນ້ຳແອ່ງແມ່ງ. ໂອ້ຍ ລົດໄຖຈົນບໍ່ຢາກໄປພີ່ນ້ອງເອີຍ ເຂົ້າບໍ່ໄດ້ງາມ ແຕ່ວ່າໜັກ. ຫຍັງ ຂ້ອຍກໍຊິຂຶ້ນຫຼາຍ ຂຶ້ນໄປຫາໜຶ້ງເຂົ້າ ມັນຄ່ຳແລ້ວ. ບໍ່ຂີ່ໄດ໋ ຊິຍ່າງເອົາ ບໍ່ກ້າຂີ່. ໄປພີ່ນ້ອງ ໄປຕາມຍ່າງນຳກົ້ນລຸງພອນຂຶ້ນຈ້າ ບໍ່ຂຶ້ນໄດ໋ລົດອັນນີ້ນະ ເບິ່ງແດ່ພຸ້ນ. ລຸງພອນຕັດບໍ່ແລ້ວຈ້ອຍພີ່ນ້ອງ ໄດ້ເຄິ່ງໜຶ່ງ ຢາກເປັນລົມແຮງລາວອະ ຊ່ວງພັກທ່ຽງ. ອຶດໃສ່ວ່າຊິຕັດໃຫ້ມັນແລ້ວ ບໍ່ແລ້ວ ລຸງພອນ ໃຈຢາກຂາດ ຮ້ອນແຮງ. ຢ່າ ຄົນຊຸມອັນຈ້າງເພິ່ນມັດແລ້ວກະພໍດີແລ້ວນີ້ພີ່ນ້ອງ ເຫຼືອອີກໄຮ່ໜຶ່ງ ເຫຼືອອີກໄຮ່ໜຶ່ງກັບເຄິ່ງໜຶ່ງນີ້ລະ. ຍົກສຸດທ້າຍຂອງຄອບຄົວປ້າບົວ ສຳລັບນາປ້າບົວເນາະ. ອຶດໃຈໜຶ່ງ ກະຖືວ່າສຳເລັດແລ້ວຈ້ະພີ່ນ້ອງ ສຳລັບລະດູເຮັດນາປີນີ້. ສ່ວນປ້າບົວກະຊິຊ່ອຍພໍ່ກັບລູກເພິ່ນເອົາງົວຂຶ້ນເຮືອນຂຶ້ນຊານເລີຍຈ້ະພີ່ນ້ອງນີ້. ເພິ່ນຊິໄດ້ບໍ່ຕ້ອງມາຫຍຸ້ງຍາກກັບງົວອີກ. ປ້າບົວກະຊິເອົາງົວຂຶ້ນໄປຄອກໄປແລ້ງ ແລ້ວກະຫາໜຶ້ງເຂົ້າໜຶ້ງນ້ຳ ແຕ່ງຢູ່ຄົວກິນລໍພໍ່ກັບລູກເພິ່ນຈ້ະ. ໄປຈ້ະ ໄປເອົາງົວກັບປ້າບົວຈ້ະ. ເອົາງົວເມືອແລ້ງຈ້ະພີ່ນ້ອງ ຊ່ອຍກັນຄົນລະຢ່າງ. ໄປແລ້ງ ແລ້ງ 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 ເມືອ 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 ຄ່ຳແລ້ວ. ໄປເມືອ ເມືອ ເມືອ. ນະ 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 ຍ່າງເດີ ຍ່າງເດີ ຕາມທາງ. ໄປ ຍ່າງ ຍ່າງ ຍ່າງ. ແນ່ ອີແດງມັນຊິໄປໃສ? ເມືອ ເມືອ ໄປເມືອ ເມືອລູກເມືອ. ຢ້ານໂຕນີ້ ຢ້ານໂຕນີ້. ໄປຍ່າງ ເມືອ. ໂອ້ ງົວກະຫິວນ້ຳຫິວໃນ. ໄປ ຢ່າເຮັດກະກັນຕິລະ. ເມືອ ເມືອ. ໄປ ໄປ ກິນນ້ຳ ກິນນ້ຳ ກິນນ້ຳ. ແດດແຮງເນາະ ກິນນ້ຳໄຮ່ນາ ສະບາຍ ສະບາຍ. ໄປ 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 ເມືອ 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 ແລ້ງ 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 ນະ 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 ຍ່າງ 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 ແລ້ງ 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 ໄປພີ່ນ້ອງ ໄປ. ຂຶ້ນມາແຄມເຮືອນພີ້ ບ່ອນໄວ້ເຂົ້າພີ່ນ້ອງ ເພື່ອຊິຂຶ້ນມາຮອດ. ໄປແລ້ວຈ້ະ ປ້າບົວຕາມງົວແລ້ວຈ້ະ. ໂອ້ ມັນໄປແລ້ວລິບໆ ພີ່ນ້ອງ. ຮຽບຮ້ອຍ ຮອດຮ້ານແລ້ວ. ອາໂກຍ ພີ່ນ້ອງເອີຍ 3-4 ໂມງເຢັນແລ້ວຍັງຮ້ອນຢູ່. ງົວກະບໍ່ພາເອົາເຂົ້າແລ້ງດອກ ໃຫ້ເພິ່ນເລັມຫຍ້າແຖວນີ້ກ່ອນ. ນີ້ ຜູກໄວ້ເປັນຈຸດເປັນໝ່ອງ ປ້າບົວກະໜຶ້ງເຂົ້າອີ່ຫຍັງແລ້ວກ່ອນ ຈັ່ງຊິເອົາເຂົ້າແລ້ງ. ອຳລາພາຈາກແລ້ວຈ້ະພີ່ນ້ອງ ພົບພໍ້ປ້າບົວ ແລະ ຄອບຄົວໃນຄລິບໜ້າເດີຈ້ະ. ຂອບຄຸນທຸກກຳລັງໃຈເດີພີ່ນ້ອງ ຂອບຄຸນທຸກການຕິດຕາມ ຂອບຄຸນທີ່ບໍ່ຂ້າມໂຄສະນາປ້າບົວ ຂອບຄຸນຫຼາຍໆ ພີ່ນ້ອງຈ້າ. ໄປແລ້ວຈ້າ ສະບາຍດີເດີພີ່ນ້ອງ.